အားလုံးပဲမင်္ဂလာပါခင်ဗျာမြန်မာပြည်တွင်းပြည်ပါမှာရှိတဲ့မြန်မာပြည်သူပေါင်းပေးရနေကင်းပြီးတော့အကျမ်းမချမ်းသာကြပါလိမ့်ခင်ဗျာကျွန်တော်ကတော့ဖုန်းဆက်တင်ပါကျွန်တော်နဲ့အတူဆရာဖြူတရားရဲ့စာရေးဖတ်ကြမယ်အစီအစဉ်ရဲ့ကျွန်တော်အပိုင်း6ကိုဒီနေ့ရောက်ရှိလို့လာပါပြီဟုတ်ကဲ့အဲကျွန်တော်ဒီနေ့ဖတ်ပြပေးမယ်ဆရာဖြူတရားရေးထားတဲ့စောင်းမလေးကတော့လေးစားထိုက်သူလေးစားထိုက်သောအရာကိုလေးစားခြင်းဆိုတဲ့စောင်းမလေးကိုကျွန်တော်ဖတ်ပြပေးသွားမှာဖြစ်ပါတယ်ဒါကြောင့်မလို့ကျွန်တော်နဲ့အတူလိုက်ပါပြီးတော့နှาศင်ပေးကြပါဦးခင်ဗျာမင်္ဂလာဆိုတာအောင်မြင်ဖို့ကြီးပွားဖို့တိုးတက်ဖို့ရာအကြောင်းတရားများနဲ့ပြည့်စုံခြင်းလို့အတိအပယ်ရပါတယ်ရွရတာမဟုတ်ပဲပြည့်စုံအောင်ဖြည့်ကျင်းရမယ့်အရာတွေဖြစ်တယ်တစ်ချက်စီအလင်းသိမ့်လို့ရေးလာခဲ့တာမှာဒီတစ်ခါရေးချင်တဲ့အချက်ကတော့နံပါတ်22ရိုသေထိုက်သူကိုရိုသေခြင်းဖြစ်ပါတယ်ဒီစကားမြမရင်ကျေးမှုမှာတိတ်ဆန်တဲ့ကိစ္စတော့မဟုတ်ဘူးလူကြီးရှေ့ရဖြတ်လျှောက်ရင်ကောင်းကွန်သွားတာသမင်းစားရင်ဥပယ်ပြီးမှစားတာခြေဆုပ်လက်နဲ့ပြုစုပေးတာတည်င်းကျွတ်ကြရင်ကြော့တာဒါရီယာရှိပြီးသားပဲကိုယ်ထအတ္တအားဖြင့်ဝါအားဖြင့်ဂုံအားဖြင့်ကြီးမြင့်သူကိုယုံတရားမယ်ဆိုတာငငယ်ကလေးကသင်ခံခဲ့ရပြီးသားပါယုံတေဆိုတဲ့စကားလုံးမှာကအကြီးနဲ့အငယ်ဆိုတဲ့သဘောပါနေတာဟုတ်အင်္ဂလိပ်လို respect လို့ဘာသာပြန်လိုက်ရင်ကြလေးစားမှုဖြစ်သွားတယ်။ဒီတော့အားလုံးနဲ့သက်ဆိုင်သွားတယ်။အငယ်ကပဲအကြီးကိုလေးစားရမှာမဟုတ်ဘူး။အကြီးကလည်းအငယ်ကိုလေးစားရမယ်။ရွယ်တူချင်းလည်းလေးစားရမယ်။လေးစားထိုက်တဲ့အပြုမှုကိုယ်ရည်ကိုယ်သွေးကိုချင်းတိတ်ခါစိတ်နေသဘောထားတွေရှိနေသည်လူတိုင်းဟာလေးစားမှုနဲ့ထိုက်တတ်ပါလေ။တကယ်တော့လေးစားမှုကအငယ်ကနေအကြီးစီကိုပဲတလန်းသွားစီးစင်းနေရတယ်။မြင်ကြတဲ့အတွက်ပြဿနာတွေဖြစ်နေတာတပုံကြီးရှိတယ်။မိသားစုကနေစကြည့်တသမီးရပဲမိဘကိုလေးစားယူသေးရတယ်မိဘကကြတသမီးကိုမလေးစားဘူးကိုပိုင်တဲ့အယုတ်လေးလို့သဘောထားတယ်ချုပ်ချယ်တယ်စကားခွန်းတော့ပြန်မကြိုက်ဘူးစကားနားမထောင်ရင်မကြိုက်ဘူးစိုးတယ်လို့တစိတ်ကပ်လိုက်တယ်ကလေးရဲ့မြင်ကလေးရဲ့ခံစားချက်ကိုနားမထောင်ပေးဘူးနားမလဲပေးဘူးအဲ့ဒီမှာနေတိတ်ကိုမှယိုကျိုးပြီးလိမ်မာတဲ့ကို့အမြင်ကို့ခံစားချက်ကိုထုတ်မပြောရတော့တဲ့ကလေးတွေဖြစ်လာတယ်ငငယ်ကလေးကကိုကြီးကိုသေးကအညွန့်ကျိုးနေပြီပေါ့ကျောင်းစာသင်ခန်းနဲ့ကြည့်လိုက်ရင်လည်းအလားတူပဲဆရာကပဲကျောင်းသားစီကိုတလန်းသွားသင်ပေးနေတာများတယ်ဒါကြက်ဆိုကြက်ဒါဖြည့်ဆိုဖြည့်အထုံမတက်နဲ့မေးခွန်းမထုတ်နဲ့အဲ့ဒီမှာတခါစဉ်းစားတွေးခေါ်မှုတွေထပ်အညွန့်ကြိုးတယ်လုပ်ငန်းခွင်နဲ့ရောက်လာတယ်လူငယ်တွေဘလို့ရေးကြည့်တယ်လူငယ်တွေကတိုင်းပြည်ရဲ့အနာဂတ်အစသဖြင့်ကြားကောင်းအောင်သာပြောနေကြတာတကယ်ကြနေရာလည်းမပေးလို့နားလည်းမထောင်လူငယ်ဆိုတာတချို့အတွက်တော့လို့တော့မယ်လို့တဲ့အခါပဲထုတ်သုံးတာကြံတဲ့အချိန်ကတော့ငါတို့ခိုင်းတာလှုပ်လိုက်ဆိုတာမျိုးပဲသဘောထားဆက်ဆက်နေကြတယ်ဒီမှာရင်ကိုစန်းကိုစားတွေထပ်အညွန့်ကြိုးပြန်ရောမြန်မြန်တတ်တတ်ပြောရရင်လူငယ်တွေကလည်းလူကြီးတွေကိုအထင်သေးတာတွေရှိပြန်ပါတယ်နည်းပညာနဲ့ပတ်သက်ညံ့နေအိုင်ဒီယာတွေကတိတ်အောင်နေပြီလှုပ်တာခိုင်းတာနှေးလိုက်တာဒီလိုမျိုးတွေပေါ့တခါလူငယ်လူကြီးပဲလားဆိုတော့မဟုတ်ဘူးဟိုဝါရရအမျိုးသမီးဆိုအထင်မကြီးကြတာရှိတယ်အမျိုးသမီးအချင်းချင်းရပါအထင်မကြီးတာလေးစားမှုမပေးတာပေါ့မြို့နေလူလူကကြေးလက်လူလူချမ်းသာတဲ့လူကနွမ်းပါတဲ့သူပညာတတ်သူကပညာရေးအားနည်းတဲ့သူ respect မထားရလည်းရှိပြန်တယ်ဒါကြောင့်လေးစားမှုသည်360 degree ဖြစ်ဖို့လိုတယ်ကိုယ်ပေးပတ်ချာလေကအလုံးပေါ်လေးစားမှုထားနိုင်လေကောင်းလေပဲလူတွေမကဘူးတခြားလေးစားတဲ့နိုင်လည်းရှိပါသေးတယ် privacy လွတ်လပ်စွာပြောဆို권မတူကွဲပြား권ကိုယ်ပိုင်ဆုံးဖြတ်ချက်များချပိုင်권အစရှိတဲ့လူရပိုင်권တွေကိုလည်းလေးစားပေးဖို့လိုတယ်ဒါမှသာမင်္ဂလာတရားနဲ့ပြည့်စုံပါလိမ့်မယ်ဟုတ်ပြီဒါဆိုအဲ့လိုလေးစားမှုထားတဲ့ခြင်းအားဘာကြောင့်အောင်မြင်ဖို့ကြီးပွားဖို့တိုးတက်ဖို့ရအကြောင်းတရားဖြစ်နေရလဲကိုယ်ကိုဘယ်လိုအကျိုးပြုနိုင်တာလဲစဉ်းစားကြည့်အောင်တဲ့ခင်မင်းနှစ်လိုပဲကောင်းတဲ့သူဖြစ်လာစေတယ် respect ရှိတဲ့သူရောမရှိတဲ့သူရောဘဝမှာကြုံမှုကြပါလိမ့်မယ်ဘလို့ခံစားလဲစဉ်းစားကြည့်ပေါ့ကလေးတွေအစားသိပါတယ်လမ်းမှာတွေ့ကြတဲ့အခါမတည့်ရနှုတ်ဆက်တဲ့သူနဲ့ eye level ညီအောင်ထိုင်ချလိုက်ပြီးမှတေချာနှုတ်ဆက်တဲ့သူမှာကလေးရဲ့ခင်မင်သွားမှုခြင်းကမတူပါဘူးရုံးဝတန်ရှင်းရေးဝန်ထမ်းတွေလုံခြုံရေးတွေစားတဲ့သူတို့ကိုသူတို့နေပါတယ်လို့ထင်နေကြတဲ့သူတွေကိုလေးစားမှုထားဆက်ဆံမယ်ဆိုရင်လေကိုယ်ပေါ်ခင်မင်လာကြရောမကဘူးသူတို့ရဲ့ self esteem needs ပါပြည့်သွားစေလို့အဲ့ဒီမိတော်လေးကတစင်ပြီးတစင်ကူသွားပြီးပတ်ဝန်းကျင်ကအကျိုးပြုနိုင်ပါတယ်နံပါတ်1
ยิ่งเสียอมีมูยาเสียดีดูเทนเดียสุยาปริตกุมลิจาร์อนุปัญญาชิลูกพ่อกายบากุมลิจาร์วันนั้นเปล่าตัวจะจำอมีนายมูลิจามูทาร์เอ็ดว่าลูกเขามาสุเลมีอะไรปูบังปายมูว่าปูอาเก่าไรมีอะไรส่งไรลูกอะไรสุจิไรเช่นยังปูยิ่งยุไรยิ่งยังตัวเจนเดียวเทตัววิววิตัวเจนมีอะไรตัวสุเลแอฟริกาจะไปกงดาวสีดีมูลาNumber 3 professional sane du jin wit ko le za de du yong ji thai de du phit la de respect ha atte ye a chi gan au myet be atte ga professionalism ma tait a ye ji de lo yong ji thai chin ha a khai ma song currency phit par de da chaw long ngan kwe ma le po bi au myet la de number 4 po kaung de lu de yaw phit la de bwa ma lu de phat ta ko ati mat pyu de phu appreciate lo de phu kaung wet ka le deชาจีได้พูดรู้อะไรสู้อะไรไปไล่จีบีเพียบย้อนในรู้ว่าประตูมันล้มมาหมดลูกเก้าหน้าไล่จีบีดูอยู่ด้านไม่สู้เลยดูอยู่ยามเชียร์ดูสู้ละไม่ใช่ว่าเอ็มเดนสู้อยู่ไล่ลูเรียร์ช่วยจับบ่ลูกว่าสู้ละทำให้เช่นนี้ง่ายใช่ป่ะยิ่งง่ายจะมาอีลูมุยสีวายสาชิตุเองกูว่ายิ่งง่ายมาทุจริตในบีเม่เพราะว่าด้วยจงจารอตัวปูเปียตรงจีนเปียตรงนี้เลยกูว่าไปสัมผัสชั้นหน้าบีเม่เพราะว่าเอาเพียงเช่นเอาในเรื่องนี้มาแล้วก็เว้นนะปูตายตายในเรื่องนี้ที่รอดช้าดูวิสัยนี้ป้าดูอยู่ใจสิ่งเลยไล่จีดามะเลี้ยจีงเอาเนื้อกูอยู่ดามะเส้นนี้ตัวบอดาริโอสู้อยู่ดามะส่วนปูพี่พี่ตรงนี้ลุยเอาเพียงละไหนมาเลยอันนี้ด้วยลิซ่ามุมทานไหนไม่มีอาวุธกูกูนี่ช้ามุมชีวะไม่เพียงไหนมาถ้าเจ้าเลยมาหน้าหาลีลาตีวิ่งมาด้านที่พี่สี่เลยลุยเอาอะไรบ้างกูกูกูปีนี้วิธีเนี่ยโอ้ประตูว่ามาแทบจะไปรู้มีอะไรบ้างทีนี้แทบจะไปยังไงลีซ่ามุสุระตั้งแต่ว่ามาหอบบ่าวไปชาเลทัสเซียมาเอียพี่ป่านเลยลูรีบอเทนเดจิงกินเชียบีลีซ่ามุปูทานในลายเลยค่ะกูตรวจเอาเมียบุจีว่าบุดูดับพยาจังตะคุเนี่ยปีสงลาบีลุสุนัยมาพี่ป่านเลยเราดับพิวติฮะสกุยส์สัตละนักเอานักสัตว์โอเคจนอเสียไอ้สามมาเลวไปพยาพิดไว้พี่ป่าเลยที่สามมาเลวจนอเลยยังไปแชร์ให้เราไว้ยี่ว่าจะการอจนอรู้ได้บีอ่ะปนอเมียดูจนอพี่แต่งลายเช่นนี้เดียแต่แล้วน้องเมียว่าเลยโหดเสียพี่ออกตัวเว้ยจนอรู้ว่ามีบ้านเนี่ยตาตะมีส่วนเลยตาตะมีอ่ะมีบ้าเว้ยลีซ่าเมย์มีบ้าตาตะมีอยู่ยังไม่จีบสุดอ่ะตัวมีปนอพี่เสียเนี่ยจะไปเสียเสียเอาไปจะไปอะไรได้ไหมจะไปเอาจากเสียยังไม่จีบอารมณ์อยู่บ่เนาะอธิการเนาะแต่พี่รถน้องทุกคนรู้คือไปวันจันทร์มาเลยจันทร์รู้สั้นๆในใจเลยค่ะอเมียซุ่งเนี่ยจันทร์รู้ว่าโอ้จันทร์แล้วตัวไปสั้นๆที่แต่เมียเลยบ่เนาะที่เสียเปลี่ยนอารมณ์อยู่โอ้เช่นเนี่ยเล่นเนี่ยที่ชาเส้นนับจีบีเราจันทร์มาส่งเพียบบ่เนาะแล้วคือเสียสารเนี่ยมาเปลี่ยนตัวลูกแต่เมื่อจันทร์เนี่ยมาเจอลูกเดียวจันทร์มาจีเรียลูกเดียวเนี่ยชัดเจนไหมส่วนเนี่ยที่ปุ่งในได้ไม่ตัวเปลี่ยนตัวไม่บ่เนาะตัวพลเรือนมาชัดเจนยังเนาะสี่เดือนคู่ท้าวิโรตัวสีมาพากางว่าสีเลยมาจีวสุดแล้วจันทร์เราไม่จีบอยู่บ่เนาะพากางน่าสีเลยพาตัวอยู่ยาสีเลยจีเมย์พี่เองตัวลูกเดียวนี่เนี่ย respect ท่าเต้นตลอดท่าไรไหมอะไรส่วนเนี่ยโอจันทร์รู้โอ้จะฆ่าตัวเราไม่ไหวจันทร์รู้จะหูมาว่าแม่รู้ไว้บ่ตัวมากูมันเจียกูว่าเลยตู้จีเสียป้าเจ้าป้าป้าเจ้าชิมาเลยบ่เนาะกูว่ามาตุ้มลิซ่าละตัวเลยกูลิซ่าบ่ป้าเจ้าชิมาเลยอะไรมีบ่เนาะอะไรเจ้าบ่รู้ตู้กองกว่าเลยจีไล่ไหมพี่เองตู้อยู่เสียชาจีไล่ไหมพี่เองรู้เดียวนี่เนี่ยลิซ่ามุลิซ่ามุไทยเต้นเลี้ยวปีไล่ไหมอะไรส่วนจันทร์รู้ว่าปูกองเนี่ยรู้ผิดลาနိုင်နေဘောเนาะကျွန်တော်တို့ကိုယ်နိုင်ကိုကဟိုဒီ relationship တခုကနေပြီးတော့ဘာအကျိုးမြတ်တွေရလာနိုင်မလဲဆိုတော့လေကျွန်တော်တို့မသိရအောင်အဲ့ဒါကြောင့်မို့လို့ဒါဒီကျွန်တော်တို့တော်တော်များများကျွန်တော်တို့မိနေတယ်ဘောเนาะဒါ respect ထားမယ်ဟာပေါ့ဆရာပြောသလိုပဲအရှိုးသေးဆိုရဲစကားလုံးထက်ကျွန်တော်လည်းဒီလေးစားမှု respect ကိုပို့သဘောကြပါတယ်အဲ့တော့ကျွန်တော်တို့ဒါပို့ကောင်းတဲ့ relationship တွေဖြစ်အောင်ဒါမိဘနဲ့တာသမီးပဲဖြစ်ဖြစ်ဆရာနဲ့တပည့်ပဲဖြစ်ဖြစ်ကိုရွယ်လူချင်းပဲဖြစ်ဖြစ်ဖန်တီးနိုင်ဖို့အတွက် relationship က
กาหนาดิพันนี่ไหนหมดด้วยจันโอรุดี respect บ่เนาะเสียเอกาหนาดิเลยได้ลีซ่าไทยดูลีซ่าไทยตัวยาวลีซ่าเจเน่จันโอรุจบพี่นายจ้าบ่ดีโอเคอารมณ์เจสุดทวีติชิบาร์เรกเนี่ยมิงลาชิเดนิเลพี่บ่ดี